ମୃତ୍ୟୁ କେତେବେଳେ କାହା ପାଖକୁ କେଉଁ ରୂପରେ ଆସେ, କେହି କହିପାରିବେନି। ମୃତ୍ୟୁର ଆଗରେ ସମସ୍ତେ ହାର ମାନନ୍ତି। ସତରେ ମୃତ୍ୟୁ କ'ଣ ଏମିତି ଆସେ? ଏଇ ଦେଖୁନାହାନ୍ତି ଏଇ ଚିତ୍ରକୁ? ମା କ'ଣ ଜାଣିବା ଆଗରୁ ମାକୁ ହରାଇ ବସିଛନ୍ତି ଏହି ନିଷ୍ପାପ ଶିଶୁ। ଏଇ କୁନି କୁନି ଆଖିକୁ ଆଉ ମିଳିବନି ମାର ମମତା। ଏଇ କଅଁଳିଆ ଆଖି ଏବେ ଖୋଜୁଛି ମାର ସ୍ନେହ। ଏମାନେ ସିନା ଜାଣି ପାରୁନାହାନ୍ତି, କିନ୍ତୁ ମାର ପଣତକାନି ଏମାନଙ୍କ ପାଇଁ ଅଲୋଡ଼ା ସାଜିଛି। ଦୁନିଆ ବିଷୟରେ ଜାଣିବା ଆଗରୁ ହାତ ଛାଡ଼ି ଆରପାରିକୁ ଚାଲିଗଲା ମା। ଏମିତି ଏକ ଦୁଃଖଦ ଘଟଣା ଘଟିଛି କଳାହାଣ୍ଡି ଜିଲ୍ଲାରେ। ଆଦିବାସୀ କୁଲାନାଳ ଗ୍ରାମର ଗଦ ମାଝୀ ସ୍ତ୍ରୀ ଲାଖ ମାଝୀ ଦୁଇ ଯମଜ ସନ୍ତାନକୁ ଜନ୍ମ ଦେଇ ଆଖି ବୁଜିଛନ୍ତି। ଲାଖ ମାଝୀ ନିଜ ଘରେ ଏକ ଝିଅ ଜନ୍ମ ଦେଇଥିଲେ, ଆଉ ଗୋଟେ ଛୁଆ ଜନ୍ମ ନ ହେବାରୁ ଗର୍ଭ ଯନ୍ତ୍ରଣା ହେବାରୁ ଲାଖ ମାଝୀକୁ ଭବାନୀପାଟଣା ଡାକ୍ତରଖାନାରେ ଭର୍ତ୍ତି କରାଯାଇଥିଲା। ସେଠାରେ ପୁତ୍ର ସନ୍ତାନକୁ ସେ ଜନ୍ମ ଦେଇଥିଲେ। ଦୁଇ ସନ୍ତାନକୁ ଜନ୍ମ ଦେଇଥିଲେ। ଦିନେ ମେଡିକାଲରେ ରହିଲା ପରେ ଲାଖ ମାଝୀ ନିଜ ଗାଁ କୁଲାନାଳକୁ ପଳେଇ ଆସିଥିଲେ। ଘରେ କିଛି ଦିନ ରହିଲା ପରେ ତାଙ୍କର ଘରେ ଦେହାନ୍ତ ହୋଇଛି। ଆମେ ତ ଆଗେ ହେଇଥିଲା ଚାରିଟା ଛୁଆ, ଏବେ ହେଇଗଲେ ଦୁଇଟା, ହେଇଗଲେ ମିଶଲେ ଛଅଟା ହେଇଗଲେ। ଏ ଛୁଆକେ ଘରେ ଖାଇନା କିଛି ନାଇଁ ନେ, ଏଥିଲାଗି ଆମେ ବ୍ୟବସ୍ଥା କରୁଛୁ। ଆପଣ ଆଜ୍ଞା ସରକାର ନେଲେ ବୋଇଲେ ଛାଡ଼ି ବି ଦେଇଥିବୁ, ଆରି ଆମେ ଯେନ୍ ପାରବୁ ହିସାବରୁ ତରଫରୁ ଆମେ ସେ ଟୁକେଲ ଆର୍ ବାବୁକେ ପାରୁଛୁ ବୋଲେ ଆଣି ଯାଉଛୁ। ବେଶୀ ନାଇଁ ହେଲେ ବି ଗୁଟେ 3 ବର୍ଷ କୋଣେ ଟିକେ ଆଗ୍ରହ କରି ରଖି କରି ପାରବା ଲୋକ୍, ଦେଇ ପାରବା ଲୋକ୍ ନାଇଁ। ଏବେ ତା ମା ତ ମରିଗଲା, ବାପା କେନ୍ତା କରି ଏଟା ଆମର୍ ଚକଲେଇ ଭେଟେଇ କରି ପାରବ ନାଇଁ। ସେ ବାପାଟା ବି ଇଆଡ଼େ ସିଆଡ଼େ ବୁଲବା ଲୋକ୍, ଆମେ କେରଲା ବମ୍ବେ ଯାଇକରି ଖାଇବା ଲୋକ୍। ହେଲେ ବାପା ଯିବା ବୋଲେ ସେ ଟୁକେଲ ମାନେ ଜାନି ପାରବନ୍ କି? ଏବେ ଟୁକେଲ ମାନେ ବେଶୀ ନାଇଁ ହେଲେ ବି ଗୁଟେ ହେବା 5 ବର୍ଷ, ଗୁଟେ ହେବା 2 ବର୍ଷ, ଗୁଟେ ହେବା 3 ବର୍ଷ, ଏମିତି ଟୁକେଲ ମାନେ ଚକଲେଇ ପାରବେ କି? ଏଥିଲାଗି ତ ଆମେ ଯେନ୍ତା କଲେ ବି ଆସବେ ବୋଲେ ଆଜ୍ଞା ମାନେ ନଉଛନ୍ ବୋଲେ ହଁ ଦେଇଦେବା। ହେଲେ ଆମେ 3 ବର୍ଷ ପର୍ଯ୍ୟନ୍ତରୁ। କଳାହାଣ୍ଡିରୁ ସନନ୍ତ ପ୍ରଧାନୀଙ୍କ ରିପୋର୍ଟ, ଡୁମାଣି ଟିଭି।